بسم آبن ولدن منفس قدسن حد أملاخ آمين أمان بأمان فقرات حواتين حتين إجابير آب أبونا إجابير ول تسفانا إجابير منفس قدس قداسينا سلزخونين مسجنو قدمين باب كاب قبر هواريات كم عرف 4 كاب فقدي حادي بيتروسن يوحنسن أما قبايا خمز قربو بيتروسن يوحنسن نتم هزبي غنقرو خلو كهناتن حلقة حلوتي بيت مقدسن صدقاوانن مصوم نتوم هزبي سلازمهارون بيسوسون تنساء متانن سلازسبخون أزيوم حرقو سلازون حزوم مسيو سلازنا برخاء مدريخ ساعزوك حلوم أبيت مأسرتي احضروهم انتغانا بزحات قابتهم نتقال سمعوا أمنو قصروتهم زأمنو سبوت كآمتن حمشتشح كوني صباحيت دما مقاننتومن شماغلتاتومن صحافتومن مسهانا لكهاناتن كيافان يوحنسن اسكندروسن كلهم عليت لكهاناتن أبي يرساليم تأكبو أما أكل دو أبيلهم دما بيناي حيلي ويس بناي من سمئهم نزي زغبركمو إلهم حتتوهم شعب بيتروس بمنفس قدس تمليئو خمز بولهم هاتو مقاننت هزبن شماغلتاتن لومي نحنا إن حتتو زلنا بزعبان حدا حموم سب زتقبرلو سناي نجارن كما إلو 5 حاوين إيو إذا حاويو أبكين ماهم دو إلو زلو بسمتي نسقاتكم سقالكمو أملاخ كموتات زتنسو يسوس نازراوي 5 خونه أب كل حزب إسرائيل إفلت نسوءتي نسقاتكم ندغتي زنعقو جنار اسم أزن زخون أمني إيو باو خندحن زقباء كال اسم أبتحت السماي ندك أساب أيتوهابن سلازي دحنت بحد خالق كتو يلبون كاب مزمور 118 مزمور مسغانا እግዚአብሔር ሰናይ እዩ ምሕረቱ ንዘላለም ይነብር እዩ እሞ አመስግንዎ ህዝብ እስራኤል ምሕረቱ ንዘላለም ይነብር እዩ ይበሉ ካህናት እግዚአብሔር ምሕረቱ ንዘላለም ይነብር እዩ ይበሉ እቶም ንእግዚአብሔር ዝፈርዎ ምሕረቱ ንዘላለም ይነብር እዩ ይበሉ ኣብ ጸባባይን እግዚአብሔር ጸዋዕክዎ እግዚአብሔር መለሰለይ ከምኡ ድማ ኣርሓበለይ እግዚአብሔር ምሳይ እዩ ኣይፈርህን ሰብከ እንታይ ከይገብረኒ ምሳይ ኮይኑ ዝረዳእኒ እግዚአብሔር እዩ ጸላእተይ ተሳዒሮም ክርኢ እየ ኣብ ሰብ ከምኡ ካልሲ ኣብ እግዚአብሔር ምዕቋብ ይሓይሽ أمسافنتي خمو كالسي أبي إجابير معقاب يحيش كلهم هزاب كبابوني باسم إجابير دمسس قوام وبغل وجن كبابوني باسم إجابير دمسس قوام كم نهبي خبابوني كم حو قطقات قلتفهم تفو باسم إجابير دمسس قوام كتودقني إلكا أزيخا دفاكاني إجابير جنا رداني حيلين مزمورين إجابير إيو نسون مدحاني كوني أبدون كون صادقان عود دمسي إللتا يسمع له حيلي إجابير عود هابنا حيلي إجابير لعول إيو حيلي إجابير عود هابنا بيوت كنبر إيه أمبر أيكم موتن إيه إجابير زغبر كله خزنتو إيه إجابير أبرتعو قطعني نموت جنا أيوفينن بأن أتين إجابير كمسجنوس لقيتات بيت مقدس كفتو لي نبي إجابير تدقزي آية باخاتو زغولو دما صادقان تراي ايوم او እግዚአብሔር ስለሰማዕ ካንን ስለዘድሓን ካንን አመስግነካ ኣለኹ እቲ ነደቕቲ ዝነዓቕዎ እምኒ ንሱ ርእሲ ማእዝን ኮነ እዚ ካብ እግዚአብሔር ኮነ ንዒንትናውን ዘደንቕ እዩ እታ እግዚአብሔር ዝገበራ መዓልቲ ዓወት እዚኣ እያ ባን ተሓጎስን ባሂበለናን او እግዚአብሔር ንልምነካ ኣሎና ኣድሕነና او እግዚአብሔር ንልምነካ ኣሎና ኣዕውተና እቲ ብስም እግዚአብሔር ዝመጽእ ብሩኽ እዩ ኣብ መቅደስ እግዚአብሔር ኮይና ንባርኾኩም ኣሎና እግዚአብሔር ኣምላኽ እዩ ንሱ ብርሃን ሃበና ቆጻል ጨንፈር ሒዝኩም በዓል ግበሩ እቲ መሰውእ ኸኣ ዙርዎ ንስኻ ኣምላኸይ ኢኻ ኣመስግነካ ኣለኹ ወኣምላኸይ ዕቤትካ ክእውጅ እየ እግዚአብሔር ሰናይ እዩ ምሕረቱ ንዘላለም ይነብር እዩ እሞ ኣመስግንዎ نايلوم وانجيل كوانجيل يوحنس كم عرف 21 كفقدي حادي
ኢየሱስ ንሸውዓተ ደቂ መዛሙርቱ ከም ዝተራእየ ድሕሪዚ ኢየሱስ ንደቂ መዛሙርቱ ኣብ ጥቓ ባሕሪ ጥብርያዶስ ከም ብሓድሽ ተገልጸሎም በዚ ከምዙ እውን ተራእዮም ስምዖን ጴጥሮስን ማንታ ዝብልዎ ቶማስን ናታናኤል በዓል ቃና ናይ ገሊላን ደቂ ዘብዴዎስን ክልተ ካልኦት ከዓ ካብ ደቂ መዛሙርቱን ብሓንሳእ ነበሩ ስምዖን ጴጥሮስ ድማ ኣነስ ዓሳ ክገፍፍ ክኸይድ እየ በሎም ንሳቶም ከዓ ንሕና እውን ምሳኻ ንኸይድ በልዎ ወፂኦም ድማ ናብ ጃልባ ኣተው በታ ለይቲቲኣ ሓደ እኳ ኣሓዙን ምድሪ ምስ ወግሐ ኢየሱስ ኣብ ገምገም ባሕሪ ደው በለ እቶም ደቂ መዛሙርቱ ግና ኢየሱስ ከም ዝኾነ ኣይፈለጡን ኢየሱስ ደቀ ገለ ዝብላዕ ዶ ኣለኩም በሎም ንሳቶም ድማ የብልናን ኢሎም መለሱሉ ንሱ ከዓ ነቲ መርበብ ናብ የማን ጃልባ ኣቢልኩም እሞ ደርቢይዎ ክትረኽቡ ኢኹም በሎም ሽዑ ደርበይዎ እሞ ካብ ብዝሒት ዓሳ ዝተላዕለ ምስሓቡ ሰኣኑ እቲ ኢየሱስ ዘፍቅሮ ወዲ መዝሙር ከዓ ንጴጥሮስ ጎይታ እምበር እዩ በሎ ስምዖን ጴጥሮስ ድማ ጎይታ ምዃኑ ምስ ሰምዐ ጥራዩ ስለ ዝነበረ ክዳኑ ተዓጢቑ ናብ ባሕሪ ዘለለ እቶም ካልኦት ደቂ መዛሙርቱ ድማ ካብ ምድሪ 100 ሜትሮ ዝኣክል ጥራይ ርሒቖም ስለ ዝነበሩ ነቲ ዓሳ ዝመልአ መርበብ ብጃልባ እናሰሓብዎ መፁ ናብ ምድሪ ምስ ወረዱ ከዓ ኣብ ልዕሉ ዓሳ ዘለዎ ጓሃርን እንጌራን ረኣዩ ኢየሱስ ከዓ ካብዚ ሕጂ ዝገፈፍኩምዎ ዓሳ ኣምጽኡልና በሎም ስምዖን ጴጥሮስ ናብቲ ጃልባ ደይቡ ነቲ 153 ገዘፍቲ ዓሳ ዝመልአ መርበብ ናብ ምድሪ ጎተቶ ክሳዕ ክንዲዚ ብዙሓት ከለዉ እቲ መርበብ ኣይተቐደን ኢየሱስ ድማ ንዑ ቁረሱ በሎም እቶም ደቂ መዛሙርቱ ከዓ ጎይታ ምዃኑ ስለ ዝፈለጡ ካብኣታቶም ሓደ እኳ ንስኻ መን ኢኻ ኢሉ ክሓቶ ዝደፈረ የልቦን ኢየሱስ መጺኡ ነቲ እንጌራ ኣልዒሉ ሃቦም ከምኡ ነቲ ዓሳ ኢየሱስ ድሕሪ ካብ ሙታት ምትንሳኡ ንደቂ መዛሙርቱ ዝተገለጸሎም እዚ ሳልሳይ ግዜ እዩ እዚ ብስራት ወንጌል ጎይታና እዩ ብሓቂ ፍቁራት ኣሕዋተይን ሓተይን ንሪኦም ኣለና ንሸውዓተ ካብቶም ደቂ መዛሙርቱ ጴጥሮስ ዝመርሖም ዘሎ ከም ዝተረኣዮም ከም ዝተገለጸሎም እዚ ከዓ ሳልሳይ ግዜ ምዃኑ ስለዚ ተመክሮ ናይ ትንሳኤ ብተደጋጋሚ ዕድል ኣሎና ፍቁራት ኣሕዋተይን ሓተይን ብሓቂ ንባክብለና ኖና ቤተክርስትያን ከዓ ነዚ እዩ 50 መዓልቲ ካብ ትንሳኤ ጀሚርካ ክሳዕ ጰራቅሊጦስ በዓል 50 ዘበነ ትንሳኤ ኢላ ዓመት መጽ ትሰርዓልና ተማለቲ በዚ ኩሉ ተመክሮታት ነንብቦ ቃል ኣምላኽ ናይ ዕለቱ ወንጌል በቲ ንገብሮ ስታፌ ምስጢራት ቅዱስ ሥጋውን ክቡር ደሙን ጸሎትና መኣዲ ምክፋል ናይ ተመክሮን ኣስተማቕሮን በዚ ግብረ ሰናይ በዚ ኩሉ ግብረ ፍትሒ በዚ ኩሉ ተግባራት መኣድታት መገዲ ተመክሮናን ኣስተማቕሮናን ክኸውን ብሩኽ ሓወይ ናትካ ናትኪ ናተይ ተመክሮናን ኣስተማቕሮናን ክኸውን እዩ ንሪኦም ኣለና እዚ ሳልሳይ ዕድል ተዋህቦም እዩ ኣብ ሳልሳይ ግዜ ብሓቂ ዓብዪ ቁርሲ ኮነ ቁርሲ እዮም ብሓባር እዮም ቆሪሶም ብሓቂ ንሱ ተንኪፉኒ ንዑ ቁረሱ በሎም ኢየሱስ ድማ ንዑ ቁረሱ በሎም ብሓቂ ካብዘየሎ ዝነበረ ተመክሮ ናይ ቁርሲ ብሓባር ኣብ ዓይና ልቦናና ክንስእሎ ንኽእል ፍቁራት ኣሕዋተይን ሓተይን ወልሓንቲ ነገር ኣይነበሮምን ሓደ ዓሳ ኣይገፈፉን ኣቦና ጴጥሮስ ኣነ ክኸይድ ኣነ ዓሳ ክገፍፍ ክኸይድ እየ በሎም ንሳቶም እውን ንሕና እውን ምሳኻ ንኸይድ ኢሎም ተጸንቢሮም እዮም ወፂኦም ድማ ናብ ጃልባ ኣተው በታ ለይቲቲኣ ሓደ እኳ ሓዙን ይብል ተመክሮ ትንሳኤ ፍቁራት ኣሕዋተይን ሓተይ ካብ ወልሓንቲ ዘይምህላው ናብ ገዚፍ ቁርሲ ናብ ኮነት ፍስሓ ወሰላም እዩ ፍቁራት ኣሕዋተይን ሓተይን ብልብና እንተዳራእናዮ ስለዚ እዚ ንርኢ ስለዚ ወልሓንቲ ይሓዙን ሙሉእ ለይቲ ኢኻ ጸላም እዩ ስለዚ ለይቲ ዝብል ቃል ኣብ ልብና ብዙሕ ትርጉም ክህልዎ ይኽእል እንደገና ከዓ ኣብ ንግሆ እዮም ከዓ ዝርእይዎ ኣብ ገምገም ባሕሪ ደው በለ ኢየሱስ እዚ ምድሪ ምስ ወግሐ ካ ይብሎ ስለዚ ምድሪ ምስ ወግሐ እዩ ኣብቲ ገምገም ባሕሪ ዝርእይዎ ትለይትስ ትንፋሶም መሊቖም እዮም ሓዲሮም ሓደ ዓሳ ከዓ ከይገፈፉ ፍቁራት ኣሕዋተይን ሓተይን ስለዚ ኩነት ተስፋ ቁርፀት ኩነት ፍረ ኣልቦነት ኣሎ ፍቁራት ኣሕዋተይን ሓተይን እዚ ንሪኦ ኣለና ስለዚ ንሳቶም ከዓ ንሕና እውን ምሳኻ ንኸይድ በልዎ
ወፂኦም ድማ ኣብታ ጃልባ ኣተው በታለይቲ ሓደ እኳ ኣሓዙን ስለዚ ፍረ ኣልቦ ለይቲ ፍቁራት ሕዋቴን ሓተይን ኣለዎም ስለዚ ብሓቂ ተስፋ ቆሪጾም እዮም ዘለዉ ነዛ ዝበልዕዋ ኸማን የብሎምን ነፂኦም ድማ ናብ ጃልባ ኣተው በታለይቲ ሓንቲ እኳ ኣሓዙን ይብል ወንጌል ምድሪ ምስ ወግሐ ይብል ሽዑ ወጋሕታ እዩ ትንሳኤና ፍቁራት ሕዋቴን ሓተይን ወጋሕታ ሓድሽ ህይወት ወጋሕታ ሓድሽ ተስፋ ወጋሕታ ሓድሽ ህያው ምዃን እዩ ስለዚ እዚኣቶም ኣብቲ ወጋሕታ ንኢየሱስ ረኣይዎ ኢየሱስ ከዓ ደቀይ ክብሎም ሰምዕ ደቀይ ገለ ዝብላዕ ዶ ኣለኩም በሎም ከመይ ቁርሲ እቲ ጾምና ሓዲርና ሙሉእ ለይቲ ፍቁራት ሕዋቴን ሓተይን ብሓቂ እቲ ኣፍ መፍትሒ ኣፍና እንደልዮ ቁርሲ እዩ ምእንቲ ከም ሰብ ክንነብር ሰብነትን ሰብኣውነትን ክልቲኡ እንጀራስ ይሓትት እንጀራ ጌርና ኢና ንነብር ብእንጀራ ጥራይ ኣይንነብርን እዩ ዝብል ወንጌል እንጀራ ግን ግድን የድሊ በሎም ንሳቶም ድማ የብልናን በልዎ ስለዚ ኣይሓሰውን ወላ ሓንቲ ይብልናን ኢሎም መለሱሉ እቲ ንሓቂ ኩነታቶም ይገልጹ ኣለዉ ንስኻ ነቲ መርበብ ናብ የማን ጃልባ ኣቢልኩም እሞ ደርቢዎ ክትረኽቡ ኢኹም ስለዚ ለይቲ እቲ ዓሳ ዝተሓዝ ፍቁራት ሕዋቴን ሓተይን ሕጂ ግን ድሮ ወጋሕታ ኮይኑ እዩ ዓሳ ናይ መሓዝ ተኽእሎም እውን ንታሕቲ እዩ ዝወርድ ምክንያቱ ድሮ ወጊሑ ዘሎ ተኾነ ግን እቲ ዝበሎም ይገብሩ ንየማን ገጽኩም እምበኣርከስ ንጸጋም ጥራዮም ክኸዱ ጸኒሖም እቲ የማን ዝብል ዘሎ እውን ክትሪኦ ትኽእል ፍቁር ሓወይ ፍቅርቲ ሓፍቲ ኣብ ልብኻ እንታይ መልእኽቲ ዝህበካ እንታይ ተመክሮ እንታይ ኣስተማቕሮ ዝህበካ ዝህበኒ ዝህበኪ ክንሪኦ ንኽእል ሃየ እምበኣርከስ ነቲ መርበብ ናብ የማን ጃልባ ኣቢልኩም እሞ ደርቢዎ ክትረኽቡ ኢኹም በሎም ሽዑ ደርበይዎ እሞ ካብ ብዝሒት ዓሳ ዝተለዓለ ምስ ሓቡ ሰኣኑ ዘገርም ንሱ እዩ በቃ ጸጋ ዲበ ጸጋ ፍቁራት ሕዋቴን ሓተይን ወሓዚ ጸጋ እዚ ወሓዚ ሰላም እዩ ኣሎና ወሓዚ ሰላም ህያው ምዃኑ ከምኡ ወሓዚ ህያው ምዃን ከመይ እቲ ህያው ምዃኑ ከዓ እውን ብኡ ንብኡ እቲ ኩነታቶም ክቕየር እንከሎ ንርኢ ጎይታ እምበር እዩ በለ ሓደ ካብኦም እዚ እቲ ኢየሱስ ዘፍቅሮ ባዕሉ እቲ ወንጌል ጸሓፈልና ዮሃንስ መጥመቕ እዩ ኢልና ንግምት ኣብዚ እቲ ኢየሱስ ዘፍቅሮ ኣብቲ መኣዲ እውን ኣብቲ ጸሎት ሓሙስ እውን ኣብቲ ጢቓኡ ኮፍ ኢሉ ዝነበረ እቲ ዮሃንስ ዘፍቅሮ እቲ ኢየሱስ ዘፍቅሮ ወዲ መዝሙር ጴጥሮስ ጎይታ እምበር እዩ በሎ ካበይ ካብቲ ተኣምራት እዩ ብዙሓት ዓሳ እዮም ገፊፎም ካብ ወላ ሓንቲ ናብ ብዙሕ ዓሳ እዩ ትንሳኤ እቲ ምስግጋር ክንሪኦ ፍቁራት ሕዋቴን ሓተይን ምስ ሰምዐ ጴጥሮስ እዚ ምስ ሰምዐ ስምዖን ጴጥሮስ ድማ ጎይታ ምዃኑ ምስ ሰምዐ ጥራዩ ስለ ዝነበረ ክዳኑ ተዓጢቑ ናብ ባሕሪ ዘለለ ይብለና ፍቁራት ሕዋቴን ሓተይን ሕጂ ጎርበብ የለን ህያው ክቕበሎ ማለት እዩ ነቲ ህያው ክርስቶስ ህያው ጴጥሮስ ንርኢ ኣለና ፍቁራት ሕዋቴን ሓተይን ቶም ሃዋርያት እውን ህያው ይኾኑ ኣለዉ ስለዚ ትንሣኤ ሙታን ነቲ ኢየሱስ ክርስቶስ ምትንሳእ ጥራይ ዘይኮነ ናትና እውን ምሳኡ ምትንሳእ እዩ ካብ ዘለና ውድቀት ካብ ዘለና ድኻምነት ካብ ዘለና ህያው ዘይምዃን ካብኡ ንትንስእ ምስኡ እምበኣርከስ ተሲኦም ሽዑ ካብ ምድሪ 100 ሜትሮ ርሒቖም ስለ ዝነበሩ ነቲ ዓሳ ዝመልአ መርበብ ብጃልባ እናሰሓብዎ መፁ ይብል ናብ ምድሪ ምስ ወረዱ ከዓ ኣብ ልዕሊኡ ዓሳ ዘለዎ ዋርን እንጀራን ረኣዩ ኣብኡ ዓሳ ዘለዎ ጓህርን ኣብ ዓይኒ ልቦናና ክንስእሎ ንኽእል ፍቁራት ሕዋቴን ሓተይን ሓደ ካብኦም ክንከውን ክንፍትን ኣብ ጸሎትና ኣብ ኣስተንትኖና ሓደ ካብዞም 7 ጴጥሮስ ስለዚ ነዚ መፀ ነቲ 130 ዓሳ ገዘፍቲ ዓሳ ዝመልእ መርበብ ናብ ምድሪ ጎተቶ ኣቦና ጴጥሮስ ብሓቂ ኣንቂድዩ ሓይሊ ስምዖ እዩ ዘሎ ህያው ኮይኑ እዩ ክሳዕ ክንዲዚ ብዙሓት ከለዎ ይብል እቲ መርበብ ግና ኣይተቐደን ንሱ ንርእሱ ካልእ ምልክት እዩ ኣይተቐደን ስለዚ ዝባኸነ ዓሳስ የልቦን ካብቶም ተታሕዙ ኢየሱስ ድማ ንዑ ቁረሱ በሎም እዚ ብሓቂ እቲ ልበይ ተንኪፉኒ ንስኻ ከመን ኢኻ ዝበሉ ሓደ እኳ ኣይነበረን ከመይ ይርእይዎ ኣለዉ ንሱ ምዃኑ ትስተንስእ ጎይታ ምዃኑ ይርእይዎ ኣለዉ ኢየሱስ መጺኡ ነቲ እንጀራ ኣልዒሉ ሃቦም ከምኡ ነቲ ዓሳ ድሕሪ እዚ ካብ ሙታን ምትንሳኡ ይብለና እቲ ወንጌል ክዛዘም እንከሎ እዚ ሳልሳይ ግዜ ተመክሮን ኣስተማቕሮን ናቶም ናይቶም ኣቦታትና ሃዋርያት እዩ ፍቁራት ሕዋቴን ሓተይን ብሓቂ ንዓናይ ንዓኻ
أبزي 50 معلتات زلنا تمكرنا خخون استمقرنا خخون إمو مست كريستوس قويتا نحنا هياوان كنكون هياو كريستوساويان من تنكون أنا نسخان صغي إمو أبزقا بحكي أو علم نتي زرعنا بتقدمي نبابون زتقلسة كوتا تساري رمومس أسي رموم يبل قبر هواريات نام قابايا 5 قرو سلازي حزوم تنسى أموتان سلازي سبقو أزيوم حرقو تم مرحتي نايت هايمانات سلازون حزوم مسيو سلازي نبرخا مدرخ ساعزوك حلهم أبيت ما أسرتي احضروهم سلازي نسيت مقد مسكالي عناون سلازي بو خان احنا قاتي مسكال زلو تقفعي ناي محبرسة اتي ناي بهلي ناتو ناي هايمانوتو كوتا أبسر عاتات زلو قفعي نعو فقرات حواتين حتين بسألوتن صومن سعرن إنا خنقطمو بسلام سلامو قالسي ناي صومن صلوتن سعرن إيو لكم هياو مزبتن ساعي خوينا بحاجة أو مدرن برهان عالم خنكون فتحي تقبر سلام خمنتي ناتا أقل تخنكون كم هياو كريستوساويان حبيرنا نسألي أو قويتا ناي سلام كامسارحي قبرنا سلي أبزلو فقري بدل أبزلو محرت ترطر أبزلو أمنات تسفى أبزي بلو تسفى سلمات أبزلو برهان حزن أبزلو باتا قفعي أبزلو فتحي ماسرتي أبزلو فتحات كم نزر قبرنا أمين سفاتنا ابن ولدن منفس قدسين يخون تنت 5 نبري حجن وطرون نزل عالم ألمن أمين